ซีโอชอยอุบลีย่าสนับสนุนดีฮะตั้งแต่ทาร์เรนิยาริกันนี่ทั่วขวากุ้งไม่ใช่บ่าวแต่ในงานมาตัวเดียวแต่อยู่ได้แค่หมู่เรียนพิเศษที่ในงานนี้ปีบข่าวเรื่องจีทอตัวเกล้าเจ้าเงินใจในงานนี้ผู้อาศัยเนี่ยเลสิเลจาวกุฏาไม่มาในงานเนี่ยตบหัวด่าฮะแจ้งพ่อเวในงานนี้ตบหัวด่าได้ไม่เบี้ยวเลยบุลูไม่มาตบหัวเนี่ยเบี้ยวกุ้งย่าแจ้งใจทุกเดือนวันจีอุ้ยทุกกับฟิวเอกุเบี้ยวบ่าเลยใช่จ้ามรู้ว่าเลยด่าฮะอะไร
ဒီမူလအဖွင့်ရေးကိုကန့်တတ်တာရှိတာပါပဲ။ဒီကနေ့ထိုင်းစစ်ဘက်ကအာဏာရယူလိုက်တယ်လို့မကြေညာခဲ့ခင်အင်္ဂါနေ့မှာဥယျာထုတ်ကဗီဒီယိုကိုပြောခဲ့တာပါ။စေအုပ်ချုပ်ရေးဥပဒေကြေညာပြီးတဲ့နောက်ဒုသဖြင့်ပုဂ္ဂလိကရုံးမြင့်တန်ကြားနဲ့ရေဒီယိုထုတ်လွှင့်လာပြီးအားလုံးကိုစစ်တပ်ကပြင်ပလိုက်ပြီးသတင်းမီဒီယာဘောကန့်တတ်ချက်တွေလှုပ်ထားတဲ့ပေါ်လူခွင့်ရေးဖွဲ့တွေန
ဆိုရင်မှုတွေရှိခဲ့ချိန်မှာပဲဟန်ဆက်တဲ့အကြီးအကဲကအုတ်ထုတ်ပြီးအာဏာအားလုံးကိုထိန်းချုပ်လိုက်ပြီလို့ဒီကနေ့ကြေညာပါတယ်ဟန်နိုင်ငံရဲ့အခြေအနေကိုအမေရိကန်ပြည်ထောင်စုကအနီးကပ်စောင့်ကြည့်နေပြီးစစ်တပ်အနေနဲ့အခြေခံလူခွင့်ရေးတွေကိုလေးစားလိုက်နာဖို့တိုးထွက်တမ်းရုံမဖြစ်အောင်ထိန်းသိမ်းသိမ်းဆောင်ရွက်ဖို့လည်းအမေရိကန်နိုင်ငံရဲ့ဌာနပြောခွင့်ရသူကအင်္ဂါနေ့လိုင